ምን ተለቪዝዮን ኤርትርያ ሰላመቼ ዲብ ቀድም፣ እግል ሰዓት እላ ዱልያም ለህሌና አክባር ቀበት ዐድ ወካርጅ እግል ቀድም ክምቱ ከእት ሰልፍ አርእስ አክባር። እት አቅሊም ጋሽ በርከ ድዋራት ኡም ሐጀር ወዐሊ ግድር ሐዳይስ እብ ኮሮና ቫይረስ ለሐመው 10 ምዋጥኒን ትረከበው። መአሰሳት ዲያናት ኤርትርያ እብ ሰበት አምዕል ሹሀዳ ኤርትርያ መምርሕ አፍገረያ። ውዛረት ሐርስ አፍሳር ፈርያት ሐርስ እግል ልትወቀል ሸርሕ አፍገረት። ቤይጂንግ ሐዳስ ገሽለት ኮሮና ሐቆ ለትረኤት ወራታት እንቡታት ለጸንሐ መዳርስ ደብአተን። ሊብያ ሕኩመት ወመትቃወመት እትፋቅ አብጠሮት ዘብጥ እግል ሊደው ዶር አሜሪካ ልትጠለብ ሀላ። ፍንገ ቻይና ወህንድ እበ ለትከለቀ ደግሽ ሐዲስ ዲብ አዳም ከሳር ክምሰል ጀሬት ወሳይል እዕላም ሐበረያ። ዲብ ተፋሲል አክባር እግል ንትዐዴ ሐብሬ ምን ውዛረት ዓፍየት። እት አቅሊም ጋሽ በርካ ድዋራት እም ሐጀር ወዐሊ ግድር እተ ህለያ መራክዝ ከልከሎት፣ ናይ መከልከሎት ወቅቶም ለአትመመው ምዋጥኒን ዮም 17 ጁን እበ ለገብአ እግሎም ናይ ላቦራቶሪ ፍሑሳት 10 ሐዳይስ ኮሮና ቫይረስ ለሐመው አንፋር ክምሰል ትረከበው እኩድ ሀላ። እሎም 10 ምዋጥኒን እተ ሐልፈያ ውርሓት ምን ሱዳን እብ ገበይ ጠለቅት ለአተው ቶም። ሐረከት ሸዐብ ምን ሐተ ደውለት ዲብ ብዕደት እብ ደረጀት መንጠቀትነ ምንዐት ምንመ ተህሌ፣ አስክ እለ ምን ኢትዮጵያ፣ ሱዳን፣ ጅቡቲ ወየመን እብ በር ወበሐር እብ ዓመት 7764 ምዋጥኒን አስክ ኤርትርያ ክምሰል አቅበለው፣ ምን እሎም ህዬ 4359 እበ ልሙድ አግቡይ ከልከሎት ፍሑሳት እንዳ ገብአ እግሎም፣ ምን ሕማም ኮሮና ቫይረስ ሕር ክምሰል ህለው እበ ለመርመራ ዶል ተአከደ፣ አስክ መሳክቦም ልትሳርሖ ዲብ ህለው 3405 የኔ ለሰዓት 74 መራክዝ ክልኩል ሐን መራቀበት ዓፍየት ህለው። ዲብ ኤርትርያ ዕሙማይ ዕልብ ናይላ እብ ኮሮና ቫይረስ ለሐመው ምዋጥኒን አስክ እለ ዮም 131 ባጽሕ ሀላ። 39 ምን እሎም ምኖም እበ ለገብአ እግሎም መራዐየት ሕክምና እንዳ ሐየው ምን እስብዳልየት ልትሳርሖ ዲብ ህለው፣ ለ92 የኔ እት ሐን መራቀበት ዓፍየት ዲብ እስብዳልየት ህለው። ውዛረት ዓፍየት 17 ጁን ሰነት 2020። መአሰሳት ዲያናት ኤርትርያ አልፋትሐ ሹሀዳ ኤርትርያ ለከስስ መምርሕ አፍገረያ። መአሰሳት ዲያናት ኤርትርያ እግል ዝክረት ጀላብ ወጠን ቃልየት አርወሐቶም ለደፍዐው ሹሀዳእነ ክል ሰነት እት መሳግድ ወከናይስ ገብእ ለዐለት ደርስ ወዱዓ ለከስስ፣ እብ አሳስ ንዛም ክል ዲያነት ሙእምኒን እግል ልተብዑ ለወጅቦም መምርሕ አፍገረያ። ኦርቶዶክሳይት ከኒሰት ተዋህዶ ኤርትርያ ወመክተብ እፍታእ ወሽኡን ቀድያት እስላምያ ኤርትርያ እተ አፍገረያሁ መምርሕ፣ 20 ጁን አምዕል ሹሀዳ ኤርትርያ እት አልባብ ኩሎም ምዋጥኒን ሜዛን ክቡድ ወመዕነት ክምሰል በ፣ እግል ፊቃዶሃ ለገብእ ወራታት ሄኒ እግል እሊ እት ሕሳብ ለለአቴ ወሸርሕ ክምሰልቱ እት ወድሕ፣ ዮም ዓመት ላኪን ምስል አስሕባብ ገሽለት ኮሮና ቫይረስ ለልሙድ ሙእምኒን ለሻርኮ ዲቡ ለዐለው፣ ዲብ መሳግድ ወከናይስ ገብእ ለዐላ ንዛም እግል ልግበእ ክምሰል ኢኮን ሸርሐያ። እብ አሳስ ለመምርሕ፣ እት ክል ከኒሰት ሑዳም ገዳምያም ወክሱሳም ሀይበት ክድመት ሌጠ ለሻርኮ እተ ዓደት እግል ትግበእ ቱ። እት መሳግድ ወጀዋምዕ ላኪን ለዲብ ፈርወንተር 20 ጁን ገብእ ለነብረ ልሙድ በርናምጅ ደርስ ወድዓ፣ እግል ዮም ዓመት እት ቤትከ ምስል ጼዋከ እበ ለገብእ አብሳር እግል ልትበደል ቱ። ዲብ ብዕድ አክባር ዶል ንትዐዴ፣ እተይ ምድርና እግል ልበርክት እግል ሰኒ ለሄር ለሀላ አከዶት አብሳር ፈርያት ሐርስ እበ ለትወቀለት እግል ልትሸቀ ዲቡ መርሐለት ለትጠልቡ ክምሰልቱ ውዛረት ሐርስ ሸርሐት። ለውዛረት እብ መናሰበት 17 ጁን እድንያይት አምዕል ጋብሆት ጀሐር ወአስሕባብ ባዶብ እተ ለአፍገረቱ ሸርሕ፣ እብ አሳስ እሕሳእያት ሐብረ ሙነዘመት መጅልስ ቅራን ድወል እድንያ፣ እብ ደረጀት ዓለም ቀደም እላ ለአፈረ ለዐለ ዝያድ 2 ቢልዮን ሄክታር ምድር እትለ ወክድ ጎነ እንደ ትሸርሸረ ፈርያቱ ለሀጎገ ክምሰል ሀላ፣ እብ ድዱ ህዬ እት ሰነት 2030 ሸዐብ እዲነ እግል ለአትናብር ለቀድር ዝያድ 300 ሚልዮን ሄክታር እግል ለአትሐዘ ክምሰልቱ ዲብ ሸርሕ፣ ሸዐብ ዓለም ፈርያቱ እግል ልወቅል ወአብሳር መናበረቱ እግል ልቀይር ወለፈይሐ ምድር እግል ልሕረስ፣ ነብረ አዳም ወዐለፍ ንዋይ እግል ለአውዕሉ ሕርያን እንዴ ኢገብእ ላዝም ክምሰልቱ ወደሐት። እት ኤርትርያ ምድር ወዋጅብ መትነፍዖቱ እቱ ለረከዛ ቀዋኒን ዐማር ክምሰልቱ፣ ክል ምዋጥን ኤርትርያ ሄኒ መትነፍዓይ ምድር እግል ልግበእ ሐቅ ምን ሕቁቁ ክምሰልቱ ለሸርሐት ውዛረት ሐርስ፣ ሸዐብ ወሕኩመት ኤርትርያ እተይ ምድር እግል አዳቃብ ብዙሕ በርናምጅ ሰርጉሎ ክምሰል ጸንሐው ምናተ፣ ለተአትሐዘ ክስአት ማል ቀላል ሰበት ኢኮን፣ ልሳዕ ምነ ዐባይ መሕለኪት እት እንቱ ለአተላለ ሰበት እላ፣ ለሽሉሕ ሀለ ምድር ኤርትርያ እት ንቡር እግል ልብልሰቱ ወዝያደት ክምሰል ለአፈሬ እግል ኒደዩ፣ እብ ትሩድ ወራታት ካድም እብ ፍዕል ልትሸቀቱ ክምሰል ሀላ ወደሐ። ውዛረት ሐርስ እት ደንጎበ፣ ትርበት ወማይ ዲብ ግራህ ሐርስ ወሐስያት ዲብ ሕፍዘት ክምሰልሁመ፣ ለትፈናተ ቅያስ ማይ ለጸብጥ ከዛናት እት ሽቅየት ገብእ ለዐለ ወቀይ ፍሬ እግል ለሀብ እንቡት ክምሰል ሀላ ዲብ ሸርሕ፣ መሻክል ጀሐር ወአሰሕባብ ባዶብ እግል ጋብሆት እምበል ሸጋብ እብ ማዕጸም ብዕድ ሕርያን ክምሰል አለቡ አከደት። እብ ሕኩመት ለትየመመያ ትራክተራት ዲብ ሙዲርየት ሰንዓፈ ዐዶታት አውሊዕ፣ ሐሐይለ፣ መጠራ፣ አፎማ፣ ጢሻ ወብዕድ ድዋራት እብ ዐውል ራትዕ ከደማት ለሀይብ ክምሰል ሀላ ሐረስቶት ሸርሐው። ቀደም እላ እት ወክድ መሕረስ እብ ትራክተራት ናይ ብሕታ እግል ሐቲ ሳዐት ዝያድ 650 ኩንታል ዲብ ደፍዖ ለአትሐርሶ ክምሰል ጸንሐው እሊ ሄኒ ቀለ ዲቦም ክምሰል ዐላ ለሐበረው ሐረስቶት፣ ዮም ዓመት ላኪን ሕኩመት እብ 350 ናቅፋ እግል ሐቲ ሳዐት ሻፍግ ክድመት ለለሀይብ ትራክተራት ሰበት አዳሬት እግሎም፣ ግርሆም ሰኒ ልትሐረስ ክምሰል ሀላ ወደሐው። ምን መአሰሰት ንዋይ ወአዝረአት ኤርትርያ እግለ ሽቁል ታብዕ ለሀላ ሻብ ዩሱፍ መሐመድ ብርሃን እተ ሀበየ ሐብሬ፣ ለትታይብ ህሌት ክድመት ለእብ ለመድ ገብእ ለጸንሐ ወራታት ሐርስ እብ ገበይ ጥውርት እግል በደሎት ገብእ ለሀላ ጅህድ ክምሰልቱ ሐቆለ ሸርሐ፣ እተ ለመጽእ አውካድመ ጠለባት ሐረስቶት ዲብ ወግም እንደ አተ ትራክተራት እግል ልትወስክ ወጅህድ እግል ሊደው ክምሰልቶም አፍሀመ። በዐል መቅደረት ገማል ዘርእ ሻብ ዑቅባይ መብራህቶም እብ ጀህቱ፣ ሒን ግልገል ምን ወርሕ ጃንዋሪ አስክ ወርሕ አፕሪል ምን ልታመም ዝያድ ለለአደምዕ ሰበት ገብእ፣ ለመአሰሰት እግል መደት ሰኖታት እግል እሊ እት ወግም እንደ አቴት በርናምጅ እግል ትረትብ አትፋቀዳ። ዮም ዓመት ሕኩመት እብ ዐውል ራትዕ ሕሩይ ዘርእ ወዘመናይ ሽፍር ክምሰል ወዘዐት ሐቆለ ሸርሐት፣ ሐረስቶት እግል እሊ አብካት እሊ እብ ዋጅብ እንደ ትነፈዐው እቡ፣ ምን ሒን ዘርእ አስክ እተይ ምን ግርሆም እንደ ኢልትፈንተው እግል ልታብዑ ትላከ። መስኡል መክተብ ውዛረት ሐርስ ዲብ ሙዲርየት ሰንዓፈ ሰይድ በረቀ ምስግና እብ ጀህቱ፣ ዮም ዓመት እብ ለመድ ወእብ ገበይ ጥዉር እንደ ተሐረሰ ለልትዘረእ ፊሒነ አርድ ለሙዲርየት 10,500 ሄክታር ክምሰልቱ ሐቆለ ሐበረ፣ እግል ዘርእ ዱሉይ ክምሰል ሀላ አከደ። ሰንዱቅ መዳፍዐት ኮቪድ 19 እግል አደቃብ እብ እት ቀበት ዐድ ወካርጅ ለነብሮ መዋጥኒን ተበረዓቶም ለአተላሉ ሀለው። ታምም ጽበጡ ምን አድም ሳልሕ አቡ ሐሪሽ። እብ አሳስ አመላይ ተቅሪር ውዛረት ዓፍየት ሸቃለ ሸሪከት አስቤኮ ምን ናይ ሸህር ማህየቶም 641,433 ናቅፋ፣ ሸቃለ ማሕበር ቀይሕ መስቀል ኤሪትርያ ምን ማህየቶም 202,069 ናቅፋ፣ ሸቃለ መአሰሰት ኤሪሶክ ምን ማህየቶም 36,318 ናቅፋ፣ አንፋር ዕሙማይት ቁንስልየት ኤሪትርያ ዲብ ቶሮንቶ ካናዳ 9,909 ዶላር፣ ኤሪትሪን ሸቃለ መድረሰት ጥልያን 13,300 ናቅፋ፣ ሸቃለ ሸሪከት ቴክኖ ብሬክ ምን ናይ ወርሕ ማህየቶም 7,622 ናቅፋ፣ ኤድዋርድ ኒል ምን ሸሪከት ሐፊር መዓድን አስመረ ህዬ 400 ዶላር ትበረዐው። እት ረአስ እሊመ እዳረት ደዋይሕ መርሐኖ 10,000 ናቅፋ፣ መአሰሰት ተስዲር ወእስትውራድ ሐማሴን 5,000 ናቅፋ፣ ማሕበር ተዓውን አንበሰተ ገለባ ስካን አስመረ 5,000 ናቅፋ፣ ማሕበር ቅዱስ ምክኤል መንደፈራ ስካን አስመረ 5,000 ናቅፋ፣ መናድሊን መልህያም ውላድ አክርያ 5,000 ናቅፋ፣ ማሕበር ተዓውን ቅዱስ ገብርኤል ዓይለ ጉንደት ስካን አስመረ 5,000 ናቅፋ፣ መአሰሰት አይዳ ውላድ መርሑም መሐመድ ዐሊ ሐሰን 4,000 ናቅፋ፣ ማሕበር ገብርኤል ሕምብርቲ ስካን አስመራ 2,000 ናቅፋ፣ ማሕበር መድሃነ ዓለም ዐዲ ተክላይ ስካን አስመራ 2,000 ናቅፋ፣ ማሕበር ጨዓሎ ሐዳድም ስካን አስመራ ህዬ 1,500 ናቅፋ ዲብ ሕሳብ ባንከት ኤሪትርያ አተው። እምበል እሊመ፣ መአሰሰት እስትስማር ወትጃረት ኤሪትርያ 2,000 ናቅፋ፣ መአሰሰት ቴክሰብ ተክለ ስብሃቱ 2,000 ናቅፋ፣ ባር ጸሮና 2,000 ናቅፋ፣ መአሰሰት ዱበይ ዕልብ ክልኤ 1,000 ናቅፋ፣ ባር ስዩም አለማዮ 1,000 ናቅፋ፣ መአሰሰት ሽቅየት መጎጎ ህንጻ ዐንደ ማርያም 1,000 ናቅፋ፣ መአሰሰት ሪም ማኑፋክቸሪንግ 2,000 ናቅፋ፣ ፓስቲቼርያ ወካፌቴርያት ዐሰብ 2,000 ናቅፋ፣ መአሰሰት መአሰሰት ዝበቡን ቅሊት አስመራ 2000 ናቅፋ፣ መአሰሰት ግዛዝ ሚዛን ተስፋይ 2000 ናቅፋ፣ ማሕበር ቴንስ አስመራ 2000 ናቅፋ፣ ወካይል ወጠንያይት መአሰሰት ተእሚናት ኤረትርያ አሰይድ ፍስሃየ እምባየ፣ አሰይዳ አብርሀት ዘርአብሩኽ ወአሰይድ ዘርአ ሰለሞን 1500 ናቅፋ፣ ባር ንግስቲ በርሄ 1000 ናቅፋ፣ መአሰሰት ጸሪብ ዕጨይ ኢሳቅ ተክሉ 1000 ናቅፋ፣ ሳሉን ጀላል ጭገር አበባ ሀብተ ሚካኤል 1000 ናቅፋ፣ ገህወት ፍረ ሰላም 1000 ናቅፋ፣ ቦርዲን መድረሰት ደቀምሐረ ህዬ 661 ናቅፋ ትበርዐው። እብ ጀህት ብዕደት ኤረትርይን ስካን ደማም ወድዋራታ ምፍጋር ጸሓይ ስዑድያ 5350 ርያል፣ ክምሰልሁመ ዲብ መናመ ባሕሬን ለነብሮ መዋጥኒን እብ ብሕቶቶም ለትበርዐዋ 6000 ርያል ወጃልየቶም ህዬ 2000 ርያል ብርዓም ህለው። ዲብ ሙዲርየት ሐጋት እት ዮም 9 ወ15 ጁን ምን ቃኑን በረ ሱግ እግል ልእተ ለጀረበ ፈሐም ክምሰል ጸበጠ ወኪል በዐል መዝ ሀይአት ዐቂብ ዕጨይ ወሐይዋናት ከደን ዲብላ ሙዲርየት አሰይድ ተክላይ ፍስሃይ ሐበረ። እብ አሳስ ሐብረ አሰይድ ተክላይ እት ዮም 9 ጁን 70 ከሪጠት ለጸዕነው 14 ገመል፣ እት ዮም 15 ጁን ህዬ 42 ከሪጠት ለጸዕነው ሰቦዕ ገመል፣ እብ ዓመት አንፋር ቅዋት መዳፍዐት መራቀበት ርዝቅ ዕጨይ ወሐይዋን ከደን እት ድዋራት ግላስ ክምሰል ጸበጠው ሸርሐ። ዲብ ሙዲርየት አቁርደት ደዋይሕ ዐደርደ፣ ኢንገርነ ወዐሊ ባናይ ምን ቃኑን በረ ላቱ ወራታት አፍሐሞት ዕጨይ እብ ትሉሉይ ገብእ ክምሰል ሀላ ለሸርሐ ሰይድ ተክላይ፣ ምስዳር መንዕ እግል ትትነሰእ ዲቦም ሐቆ ለአትፋቀደ ሸዐብ ዲብ መራቀበት አፍሐሞት ወባታክ ዕጨይ ዶሩ እግል ለአግደ ትላከ። ዲብ ሙዲርየት ሐጋት ዲብ ድዋራት አወንጀሊ፣ ሐጋት ወዐድ ንሱርመ ምን ቃኑን በረ ላቱ ባታክ ዕጨይ ክምሰል ልትረኤ ለረከብና ሐብረ ትወድሕ። እት ዮም 8 ጁን 130 ዐሺነት ፈሐም ለጸዕና 23 ረአስ ምን አግማል ሕድ እበ ለትሸበህ ገበይ ዲብ ሐንተ መራቀበት ክምሰል አቴት ለልትፈቀድ ቱ። ሐይሳም መተቅብለት ዲብ አክባር ካርጅ እግል ንትዓዴ። እዳረት መዲነት ቤጂንግ ዲበ መዲነት ሐዳስ ገሽለት ኮሮና ቫይረስ ሐቆ ለትረኤት ወራታተን እንቡታት ለጸንሐ መዳርስ እግል ልደበአ ቀረረት። እምበል እሊ፣ ምን ወአስክ ዓሲመት ለዐድ ላታ ቤጂንግ ገብእ ለጸንሐ ሐረካት ክምሰል ትከረዐ ለለሐብሮ ተቃሪር፣ ዮም 17 ጁን ዝያድ 1200 ሰፈር ጣይራት ክምሰል በጥረ ትሸረሐ። ዲብ መዲነት ቤጂንግ ቀበት ሐተ ሳምን ሌጠ ሐድ 140,000 ሐዳስ ገሽለት ክምሰል ትሰጀለት፣ እሊ ህዬኒ ካልኣይት ሞጅ ገሽለት እግል ኢትተላሌ ለለአፈርህ ክምሰልቱ ሰብ መቅደረት ዓፍየት ሸርሖ ህለው። እግለ ሕማም ክምሰል ራቀበቱ ለትሸርሕ ጸንሐት ቻይና፣ ባጥር ለጸንሐ ለበጽሐ ወራታት ሽቁል ክምሰል አስተብዴቱ ልትአመር። አርሀዮት ሐዝር መሕበራዊ እቅትሳድ ካልኣይ ሞጅ ናይለ ሕማም እግል ለአተላሌ ክምሰል ቀድር ሰብ መቅደረት ዓፍየት ለሐዝሮ። እሊ ክም እሊ ዲብ እንቱ፣ ዲብ ህንድ እት ቀበት ሐተ አምዕል ዝያድ 2000 ነፈር ብሕማም ሰበት ሞተው። እተ ደውለት እት ቀበት 24 ሳዐት ለበዝሐ ዕልብ ሞት እንደ ገብአ ስጁል ሀላ። እምበል እሊመ፣ እት ህንድ እት ቀበት ሐተ አምዕል ዝያድ 11,000 ሐማይም ሐዳይስ ክምሰል ሰጀለው ለሐበሮ ተቃሪር፣ ለደውለት እብ ዕልብ ሐማይም ምስላ አርበዕ እት ሰልፋይ ተርቲብ ለህለያ ድወል ክምሰል ህሌት ለአፍህሞ። እብ ደረጀት ዓለም እተ ለሐልፈ 24 ሳዐት ዝያድ 37,000 ገሽለት ሐዳስ ዲብ ልትሰጀል፣ ዕሙማይ ዕልብ እብ ኮሮና ቫይረስ ለሐመው ዲብ ዝያድ 8.3 ሚልዮን ዕልብ ናይለ ሞተው ህዬኒ ዲብ ዝያድ 446,000 ውሱክ ሀላ። እት ፍንጌ ሕኩመት ሊብያ ወመትቃወመት እትፋቅ አብጠሮት ዘብጥ እግል ልግበእ ገብእ ለሀላ ጅህድ፣ ሕኩመት አሜሪካ ዶራ እግል ትወቅል ሕኩመት ሩስያ ትላኬት። ረኢስ ውዘራእ ሰርጌይ ላቭሮቭ እት ዮም 17 ጁን እተ ለሀበያ ሸርሕ ሰሕፊ፣ እት ፍንጌ መትቃወመት ጀሃት ሊብያ እትፋቅ አብጠሮት ዘብጥ እግል ልትበጸሕ ገብእ ለሀላ ጅህድ እግል ልትዓወት፣ ሕኩመት አሜሪካ ለባተ አህምየት እንደ ትነፈዐት ዶራ እግል ተአዚድ ሕኩመት ሩስያ ምራዳ ክምሰልቱ ሸርሐት። እተ ለሐልፈት ሳምን ዲበ ሙነዘመት መጅልስ ቅራን እንደ ትነዘመ ዲብ ጀኔቭ ገብእ ለሀላ ህድግ እምበል ነቲጀት ክምሰል ለትፈንጠረ ዲብ ልትሸረሕ እቱ ለሀላ ወቅት፣ ሕኩመት ሩስያ እግል እሊ ሊካ ቅድምት ህሌት። እት ፍንጌ ሕኩመት ሊብያ ወእብ ጀነራል ከሊፋ ሐፍተር ለልትመረሑ ቅዋት መትቃወመት ምን ሰነት 2014 እንደ አንበተው ገብእ ለሀላ ሐርብ መስኩበት ወአምን ሊብያ ዲብ እኪት ሓለት ካርዩ ክምሰል ሀለ ልትአመር። እብ ሙነዘመት መጅልስ ቅራን ከብተ ለረክበት መዲነት ጠራብሉስ ለአሳስ ሕኩመት ሊብያ እግል ግብለት ምውዳቅ ጸሓይ ናይለ ደውለት ዲብ መልክ እት መዲነት ቤንቃዚ ለህለው ቅዋት መትቃወመት የኒ እንክር ምፍጋር ጸሓይ ዲብ ሐንተ መራቀበቶም ኡትያሙ ክምሰል ህለው ልትአመር። ሕኩመት መትቃወመት ሊብያ ምነ ሐልፈት ሰነት እግል መዲነት ትሩብሊ በህለት ጠራብሉስ እግል ራቀቦት ሐቆላ ወደው ርሒብ ህጁማት ዲብ አጥራፍ ናይለ መዲነት ክምሰል ጸጋዑ ምንማ ትሸርሐ፣ እትሊ ወክድ እሊ ላኪን እብ ጄሽ ሕኩመት እንደ ትደረከው ጻብጣም ለዐለው አካናት ለሐድጎ ክምሰል ህለው ልትአመር። ለአግደ ሰበብ ናይለ ክሉቅ ለሀላ ደግሽ ሊብያ መታታታይ ቅዋት ካርጅ ክምሰልቱ መሐልሊን ሓድረት ሓለት ናይለ ባካት ሸርሖ። እት ፍንገ ጄሽ ቻይና ወህንድ እበ ለትከለቀ ደግሽ ሐዲስ ዲብ አዳም ከሳር ክምሰል ጀረ ወሳይል እዕላም እግል ሰብ ሰልጠት ክልኢተን ለድወል እንደ ሸርሐያ አዕለነያ። እባት ዮም 16 ጁን ለትከለቀ ደግሽ ሕዱድ ህንድ 20 አንፋር ጄሽ ክምሰል ትቀተለው ትሸርሕ ህላ። ቻይና ብጃተ ዲብ ለሐስለ ከሳር አዳም ክምሰል አለባ ዲብ ሸርሕ እት ረአስ ጄሻ ለጀሬት መደረት ላኪን ኢሸርሐታኒ። እት ፍንገ ጄሽ ክልኢተን ለድወል ኢመፋህመት ሕዱድ ለአሳሱ ደግሽ እግል ልትከለቅ ሐዲስ ምንመ ኢኮን፣ ከሳር አዳም እግል ለአትለ ላኪን ሐቆ ሰነት 1967 ናይ ሰልፍ ክምሰልቱ ተቃሪር ለሐብሮ። ለደግሽ እሊ ዲብ ሕዱድ ናይ ክልኢተን ለድወል ክልቅት ለህሌት ምሽክለት ሐዳስ ዝያድ እግል ልኬልመ ክምሰል ቀድር መሐልሊን ሸርሖም። ክልኢተን ለድወል እብለት ፍንገ ጄሽ ጃርየት ለህሌት ሐደስ ምሽክለት ሕድ ሸክያ ክምሰል ህለያ ልትሸርሕ ሀላ። ሜልከት ጽዋር ኒውክለስ ላተን ቻይና ወህንድ ለዐባ ክፋል ምን ሕዱደን በህለት ዝያድ 3400 ኪሎ ሜትር እብ ንዛም ለኢትአሸረ ወለኢትፈሀም ክምሰልቱ ቱ ለልትሐበር። ከሐይሳም ወሐይሳት መተቅብለትና እግለ ሰዓት ለዱንያ ምን ዐልና አኽባር እትላ ትማም ሌና። ምሰይት በኪተት ምስለ ታርፍ ሀላ በራምጃት ቴሌቪዝዮን ኤርትርያ።